ତ ଦେଖୁନ୍, ଆମେ ଫେର୍ ଥରେ ପଲେଇ ଆସ୍ଲୁନ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ ନିକେ। ଏ ଦେଖୁନ୍, ଇନୁ ବାଟେ ବେଲେ ଏନ୍ତା ବ୍ୟାନର ଦିଆଥିସି, ଆଉ ଯଦି ଟାଟି ଖୁଲା ଥିବା ବେଲେ, ଟାଟି ବନ୍ଦ ଥିବା ବେଲେ ଟାଟି ପିଟବେ, କାଏଁଥିର୍ ଲାଗି ଗଲେ, ଘେ ଘେ ଟାଟି ବନ୍ଦ ବିଲ୍ ଥିସି। ଆଉ ଦେଖୁନ୍, ଏଟା ଦେଖୁନ୍, ଆମେ ଗଲା ଶୁକ୍ରବାର ଦିନ ଯେନ୍ଟା ଦେଖିଥିଲୁ, ଆମେ ସବୁ ସମ୍ବଲପୁରୀ ଶାଢ଼ୀ ମାନେ ଦେଖିଥିଲୁ। ଇନୁ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ଅଛି, ଆମର୍ ଥାନ୍ ମଡେଲର ଏଇଟା, ଯେନ୍ଟା କି ଆମେ ବୁଧବାର ଦିନ ଦେଖା ହେଇଥିଲା। ତ ଆଜିର୍ ଭିଡ଼ିଓରେ ଆମେ ରବିବାର ଦିନ ଆମେ ଆଜି ଖାଲି ଖାସ୍ ପାଟ ଶାଢ଼ୀ ଦେଖାମା। ଦେଖୁନ୍, ଇନୁ ପାଟ ଶାଢ଼ୀ ବହୁତ ସାରା ଅଛି। ଦେଖୁନ୍, ହାଫ୍ ଟିସୁ ନେଇକରି, ମିକ୍ସ ନେଇକରି ସବୁ କିସମରଟା ଅଛି। ତ ଜହ ଡେରି ନା କରି କରି ଚାଲୁନ୍ ଦେଖାମା ପାଟ ଶାଢ଼ୀ। ଆଜ୍ଞା ନମସ୍କାର, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀକେ ଆଉ ଥରେ ସ୍ୱାଗତ। ମୋର୍ ନାଁ ଗୁଲଶନ ମେହେର, ଆଉ ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ଆଉ ଗଲା ଶୁକ୍ରବାର ଦିନ ଭିଡ଼ିଓରେ ତ ଆମେ ଦେଖିଥିଲା ଆମର ସବୁ ସମ୍ବଲପୁରୀ ଶାଢ଼ୀ। ତ ଆଜି ଆମେ ରବିବାର ଦିନ ଦେଖମା ପାଟ ଶାଢ଼ୀ। ଆଜିର ଦିନ ଥି ଆମେ ପାଟ ଶାଢ଼ୀ ଦେଖମା। ତ ଯେନ୍ ଅଫର୍ ଆମେ ଦିଆ ହେଇଥିଲା 1 ତାରିଖନୁ 30 ତାରିଖ ଯାକ, ସେ ଅଫର୍ ସବୁ ପାଟ ଶାଢ଼ୀରେ ବି ଲାଗୁ ଅଛେ, ଆମର ସମ୍ବଲପୁରୀ ଶାଢ଼ୀରେ ବି ଲାଗୁ ଅଛେ। ତ କେନ୍ତା କେନ୍ତାଟା ଅଛେ, କାଣା ଅଛେ, ଚାଲୁନ୍ ଦେଖମା। ଆଉ ଆମର୍ ପାଖେ ଅଫଲାଇନ୍, ଅନଲାଇନ୍ ଦୁଇଟି ସୁବିଧା ଅଛେ। ଅନଲାଇନ୍ ଯଦି ନଉଛନ୍ ବେଲେ ଆପଣ ସ୍କ୍ରିନସଟ୍ ନେଇକରି ହ୍ୱାଟ୍ସଆପ୍ରେ ଆମକୁ ଦେବେ, ଆଉ ପେମେଣ୍ଟ ଆଡ୍ରେସ୍ ହେଲା ବାଦ ଆମେ ଆପଣଙ୍କୁ 4ରୁ 5 ଦିନ ଭିତରେ ଆମେ ଆପଣଙ୍କୁ ପହଞ୍ଚେଇ ଦେମୁ। ତ ଚାଲୁନ୍ ଦେଖମା ପାଟ ଶାଢ଼ୀ। ତ ଚାଲୁନ୍ ଦେଖମା, ଏ ଦେଖୁନ୍, ଆମର୍ ପାଖେ ଏନ୍ତା ପାଟଲି ମାନେ ବି ପାଟଲି ମାନେ ଅଛେ। ଦେଖୁନ୍, ପାଟଲି ମାନେ ଏନ୍ତା ଥିସି ଏଇଟା, ଏଇଟା ଦେଖୁନ୍, 4000 ଲେଖା। 4000 ଲେଖା ଆପଣ ପାଇଯିବେ। ମାନେ ଦେଖୁନ୍, ଏଇଟା ଖାଲି ସାମ୍ନା ଟିକ୍ କରି ରହବା, ଏଇଟା ତାର ଆଁଚଲ ହେଲା, ବାକି ସବୁ ଏନ୍ତା ପ୍ଲେନ୍ ଅଛି। ପାଟଲି ବହୁତ ମାଲ ଅଛି। ଅଛେ, ଏ ଦେଖୁନ୍, ପାଟଲି ମାନେ ବହୁତଟେ ଅଛେ। ବହୁତଟେ ଅଛେ। ଏ ଦେଖୁନ୍, ଡିଜାଇନ ମାନେ। ସବୁ ଡିଜାଇନ ଆସିବା ପାଟଲିରେ। ଏ ଡିଜାଇନ ଆପଣ ଫଟୋ ମାଗବେ, ଆମେ ଦେଇଦେମା। ଦେଖୁନ୍, ପାଟଲି ଅଛେ, ବହୁତଟେ ଡିଜାଇନ ଅଛେ। ପାଟଲି ସବୁଟା ଦେଖାଲେ ଆଭେଲେବଲ୍ ନାଇଁ ହେଇପାରେ। ହଁ। ଆମେ ତାପରେ ଏ ଦେଖୁନ୍, ଆଉ ଗୁଟେ ବାପ୍ତା ଆମର ଯେନ୍ କଟନ ବାପ୍ତା। କଟନ ବାପ୍ତା ଯେନ୍ଟା ହଉଛେ, ଏ ଦେଖୁନ୍। ଦେଖୁନ୍, ବେବି ପିଙ୍କ କଲରରେ ଅଛେ। ବେବି ପିଙ୍କ କଲରରେ ଅଛେ, ହେଲା। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଏତାର ରେଞ୍ଜଟା କେତେ ଆସବା? ଏତାର ରେଞ୍ଜ ଆସବା 7000 ଟଙ୍କା। 7000 ଟଙ୍କା ଡବଲ ଧଡ଼ି ପାଇବେ। ହେଲା, ଡବଲ ପାଞ୍ଚଟା ଧଡ଼ି। ପାଞ୍ଚଟା ଧଡ଼ି ପାଇବାରେ। ଏ ଦେଖୁନ୍, ଆଉ ଗୁଟେ, ଏଇଟା ଦେଖୁନ୍, ଏଇଟା ବି ଆସବା 7000ରେ। 7000ରେ ପାଇଯିବେ, ଦେଖୁନ୍। 7000ରେ ଏଇଟା ବି ଆସିଯିବା। ଦେଖୁନ୍, କେତେ କ୍ଲିୟର କାମ ମାନେ ଅଛି, ଦେଖୁନ୍, ଏଇଟା ବି ଆସିଯିବା 7000ରେ, ହେଲା। ଟି ବ୍ଲୁ କଲରରେ। ଏ ଦେଖୁନ୍, ଆଉ ଗୁଟେ ଏଇଟା। ନୂଆଟା ଆଇଛେ ଗୁଟେ, ଦେଖୁନ୍। ନୂଆଟା ଏଇଟା ଆଇଛେ। ଦେଖୁନ୍, ପୁରା ଅରିଜିନାଲ ପାଟ ବଲିଆ ଦିଖୁଛେ, ୱାର୍କ ବାଲା ଆସବା। ଅରିଜିନାଲ ପାଟ ବଲିଆ ଦିଖୁଛେ। ପୁରା ଅରିଜିନାଲ ପାଟ ବଲିଆ ଦିଶବା ଏଇଟା ତାର। ଦେଖୁନ୍ ସାର୍, ହେଲା। ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେ, ହେଲା। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛି ଯେ। ଇତାର ରେଞ୍ଜଟା କେତେ ଆସବା? ଇତାର ରେଞ୍ଜ ଆସବା 9000 ଟଙ୍କା। 9000 ଟଙ୍କାରେ ପାଇଯିବେ। 9000 ଟଙ୍କା ଆସବା। ତାପରେ ଦେଖମା ଆମେ ମିକ୍ସ ଉପରେ ଦେଖମା। ମିକ୍ସ ଉପରେ। ଏଇଟା ଦେଖୁନ୍, ଏଇଟା ଦେଖୁନ୍, 7500ରେ। 7500ରେ। 7500ରେ ଏଇଟା ଆସିଯିବା। ଆସିଯିବା, ଦେଖୁନ୍। ହେଲା, ଏ ଦେଖୁନ୍, ଏଇଟା 7500ରେ ପଲେଇ ଆସବା। ପଲେଇ ଆସବା। ତାପରେ ଦେଖମା, ଏ ଦେଖୁନ୍, ଏଇଟା ଆସବା 8000ରେ। ଏ ଦେଖୁନ୍। ଏଇଟା 8000ରେ ପଲେଇ ଆସବା। 8000ରେ ଏଇଟା ଆସବା। ଦେଖୁନ୍। ମିକ୍ସରେ ତ ବହୁତ ଆଭେଲେବଲ୍ ଅଛେ, ଆମେ ଦେଖାବାର୍ ଲାଗି। ମିକ୍ସରେ ବହୁତଟେ ଅଛେ। ଆମେ ଦେଖାବାର୍ ଲାଗି ଟିକେ ଭିଡ଼ିଓ ଲମ୍ବା ହେଇଯାଉଛେ। ହେଲା, ଏ ଦେଖୁନ୍। ସେଥିର୍ ଲାଗି ନାଇଁ ଦେଖେଇ ପାରବାର୍। ଏଇଟା 8000ରେ ଆସବା। ଏ ଦେଖୁନ୍, ଆଉ ଗୋଟେ। ଏଇଟା ଦେଖୁନ୍, 8500ରେ ଆସବା। 8500ରେ ପାଇବା। 8500ରେ ଏଇଟା ଆସବା। ଦେଖୁନ୍। ଦେଖୁନ୍। ଏତାର ତିନ୍ ଚାରଟା କଲର ବାହାରି ଯିବା। ଆଭେଲେବଲ୍ ପାଞ୍ଚ ଛଅଟା ବି କଲର ବାହାରି ପଡ଼ବା। ତିନ୍ ଚାରଟା କଲର ବାହାରି ଯିବା। ଶାଢ଼ୀ କେନ୍ତା ଦିଖୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ହେଲା। ତାପରେ ଶାଢ଼ୀର ଧଡ଼ି ଧଡ଼ା ଦେଖୁନ୍। ପ୍ଲେନ୍ଟା ବି ଅଛେ। ହଁ। ପ୍ଲେନ୍ଟା ମାନେ ବି ଅଛେ। ପ୍ଲେନ୍ଟା 10-12ଟା କଲର ଅଛେ। ହଁ, ପ୍ଲେନ୍ଟା 10-12ଟା କଲର ବାହାରି ଯିବା। ଆଭେଲେବଲ୍ ଅଛେ। ପ୍ଲେନ୍ଟା। ଆମେ ସବୁଟା ଗୁଟେ ସିଙ୍ଗଲ ସିଙ୍ଗଲ ପିସ୍ ଦେଖେଇ ଦେଉଛୁ। ପ୍ଲେନ୍ଟା ଏଇଟା। ପ୍ଲେନ୍ଟା। ଏଇଟା କେତେ ଆସବା? 6800 ଟଙ୍କା। 6800 ଟଙ୍କାରେ ପାଇବେ। ବହୁତଟେ କଲର ଅଛେ। ବହୁତଟେ କଲର ଅଛେ ନା ଦେଖୁନ୍, ହେଲା। ତାପରେ ଏ ଦେଖୁନ୍, ନବା କୁଠି। ନବା କୁଠିରେ। ଦେଖୁନ୍, ନବା କୁଠିରେ। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। 9500। 9500 ନବା କୁଠି ପାଇବେ। 9500ରେ ନବା କୁଠି ଏଇଟା ମିଲବା। ଶାଢ଼ୀରେ ଦେଖୁନ୍ କେନ୍ତା ଲୁକ୍ଟା ଅଛେ ଯେ। ଏତାର ମେରୁନ୍ କଲର ବି ଇହାଦେ ମାନେ ଜଷ୍ଟ ଇହାଦେ କଷ୍ଟମର ନେଇକରି ଯାଇଛନ୍, ମେରୁନ୍। ଆମେ ଦେଖେଇ ନା ପାରଲୁ। ମେରୁନ୍ କଲର ବି ମେରୁନ୍ କଲର ବି ଏତାର ଆଭେଲେବଲ୍ ଅଛି। ତ ଆମେ ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍। ଏଇଟା ଗୁଟେ କିସମର ନବା କୁଠି। ଦେଖୁନ୍। ଏ ଦୁହି ସାଇଡ୍ ନବା କୁଠି ଅଛେ। ହଁ। ନାଇଁ, ଦୁହି ସାଇଡ୍ ନାଇଁ, ମଝାରେ ନବା କୁଠି ଅଛେ, ମଝାରେ ଦୁହି ସାଇଡ୍ ଅଲଗା ଡିଜାଇନ। ଅଲଗା ଡିଜାଇନ ଅଛେ, ଦେଖୁନ୍। ହେଲା। ଶାଢ଼ୀ ଦେଖୁନ୍। ଆମେ ଦେଖାମା ଅରିଜିନାଲ ଉପରେ। ଅରିଜିନାଲ ଅଛି, ଦେଖେଇ ଦେଖେଇ। ଆଉ ଗୁଟେ ଦେଖଉଛେ, ଏ ଦେଖୁନ୍। ଏଇଟା ଦେଖୁନ୍। ସେ 80% ବାଲା କେ? 20%। 80% ପାଟ, 20% ମିକ୍ସ। 20% ମିକ୍ସ ଏଇଟା। 80% ପାଟ ବାଲା। ଏଇଟା 20% ମିକ୍ସ। ମିକ୍ସ। ଏ ଦେଖୁନ୍। ଦେଖୁନ୍ ଶାଢ଼ୀ। ଆଞ୍ଚଲ ହେଲା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। କେନ୍ତା ଦେଖୁନ୍, ଲୁକ୍ଟା କେନ୍ତା ଦିଖୁଛେ ଯେ। 11,500 ଟଙ୍କା। 11,500ରେ ପାଇଯିବେ। 11,500 ଟଙ୍କା। ହେଲା। ତାପରେ ଦେଖମା, ଏ ଦେଖୁନ୍। ଦେଖୁନ୍। ଦେଖୁନ୍, ଇଟା ପୁରା ଅରିଜିନାଲ ହେ। ଅରିଜିନାଲ। ତାପରେ ଏଟା ଆମେ ଦେଖମା ଅରିଜିନାଲ, ଅରିଜିନାଲ। ଦେଖୁନ୍, ଏଟା ଆସବା 14,500। ହେଲା। ଆମେ ଅରିଜିନାଲ ବି ଜହ ଦେଖେଇ ନାଇଁ ପାରୁଁ ପୁରା। ଅରିଜିନାଲ ବି ଆମେ ଜହ ଦେଖେଇ ନାଇଁ ପାରୁଁ, ଜଷ୍ଟ ଆମେ ନୂଆ ନୂଆଟା ଖାଲି ଦେଖେଇ ଦଉଛୁ। ନୂଆ ନୂଆ ଦେଖେଇ ଦଉଛୁ। ଏଇଟା ଦେଖୁନ୍, 15,000। 15,000 ଆପେ। ଦେଖୁନ୍, କେନ୍ତା କଲର, କେନ୍ତା କଲର କମ୍ବିନେସନ୍ ଦେଖୁନ୍। ହେଲା। ତାପରେ ଦେଖମା ଆମେ ସେ ଇଂଲିଶ କଲର ଗୁଟେ ଯୋଡ଼େ ଦେଖେଇ ଦଉନ୍ ଅରିଜିନାଲରେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ପିଚ୍ କଲର ଉପରେ। ପିଚ୍ କଲରରେ। ଦେଖୁନ୍। ଦେଖୁନ୍। ଆଞ୍ଚଲ ଆଉ ଫୁଲ୍ ବଡି ଦେଖୁନ୍, କେନ୍ତା ଦିଶୁଛି ଯେ। ମିକ୍ସରେ। 16,500, ଏଇଟା ଅରିଜିନାଲ। ଅରିଜିନାଲ। ସବୁ ଅରିଜିନାଲ। ହେଲା। ତାପରେ ଦେଖମା ଆମେ, ଏ ଦେଖୁନ୍, ଲାଲଟା ଗୁଟେ। ଲାଲଟା ଦେଖୁନ୍। ଲାଲଟା ଗୁଟେ। ଦେଖୁନ୍। 15,500ରେ। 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 ତାପରେ ଆମେ ଦେଖାମା ହାଫ୍ ଟିସୁ ଗୁଡ଼ା। ହାଫ୍ ଟିସୁ, ଠିକ୍ ଅଛେ। ହାଫ୍ ଟିସୁ ଗୁଡ଼ାକୁ ଆମେ ଦେଖାମା। ନା, ତାର ଆଗରୁ ଏ ଦେଖୁନ୍, ଆଉ ଗୁଟେ ନୂଆଟା। ନୂଆଟା ଗୁଟେ ଅଛେ, ଦେଖୁନ୍, କେନ୍ତା କଲର କମ୍ବିନେସନ୍ ଦେଖୁନ୍। କଲର ଦେଖୁନ୍। ଶାଢ଼ୀ ଦେଖୁନ୍, ଲୁକ୍ଟା ଦେଖୁନ୍। ଶାଢ଼ୀର ଲୁକ୍ ଦେଖୁନ୍, କେନ୍ତା ଦିଶୁଛି। ଏ ଦେଖୁନ୍, ଫୁଲ୍ ବଡି ଦେଖୁନ୍। 16,500। 16,500 ହେଲା। ତାପରେ ଦେଖାମା, ଏ ଦେଖୁନ୍, ହାଫ୍ ଟିସୁ ତାପରେ ଆରମ୍ଭ କର୍ମା। ହାଫ୍ ଟିସୁରେ। ହାଫ୍ ଟିସୁରେ ଆରମ୍ଭ କର୍ମା। ହାଫ୍ ଟିସୁ ମୁଇଁ ସବୁ ବାହାର କରିଦେସି, ହେଲା। ତାପରେ ଦେଖୁନ୍। ଦେଖମା, ଏ ଦେଖୁନ୍, ଆଉ ଗୁଟେ, ଏଇଟା ଧଡ଼ି ସପ୍ତା। ଧଡ଼ି ସପ୍ତାରେ। ରାମା ଗ୍ରୀନ୍। ରାମା ଗ୍ରୀନ୍ରେ। କଲର କମ୍ବିନେସନ୍ ଦେଖୁନ୍, କେନ୍ତା ଦିଖୁଛେ ଯେ। ହେଲା, ଏଇଟା ଆସବା 16,800 ଟଙ୍କା। 16,800ରେ ଦେଖୁନ୍, କେନ୍ତା। ଆହୁରି ବି ତିନି ଚାରଟା କଲର। କଲର ମିଳିଯିବା। ବାହାରି ଯିବା। ଏ ଦେଖୁନ୍, ଅରେଞ୍ଜ କଲରରେ। Orange colour. ଦେଖୁନ୍। 16,800। 16,800ରେ ପାଇଯିବେ। ଦେଖୁନ୍, ଏଇଟା ବି 16,800। 16,800। ଆଉ ଏଇଟା ଯେନ୍ ଦେଖୁନ୍ ଆଜ୍ଞା, ଯାହା ବି ରେଟ୍ କୁହାହଉଛେ ପୁରା ଫିକ୍ସ ରେଟ୍ ହେ। ଆଉ ଇତାର ସାଙ୍ଗେ ଆମେ ଅଫର୍ ଦେମୁ। ଠିକ୍ ଅଛେ। 16,800। ହେଲା, ତାପରେ ଆମେ ଦେଖମା। ଟିସୁରେ। ନାଇଁ, ଟିସୁ ନୁହେଁ, ଦେଖୁନ୍ ତ, ଏ ଦେଖୁନ୍, ଇଂଲିଶ କଲରରେ। ଇଂଲିଶ କଲର ଦେଖୁନ୍, କଲର କମ୍ବିନେସନ୍ ଦେଖୁନ୍, କେନ୍ତା ଲାଗୁଛେ ଯେ। ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏଇଟା ଦେଖୁନ୍। କେନ୍ତା ଶାଢ଼ୀ, 17,000। 17,000 ଦେଖୁନ୍। 17,000। ତାପରେ ଏ ଦେଖୁନ୍, ହାଫ୍ ଟିସୁ ଦେଖୁନ୍। ହାଫ୍ ଟିସୁ ଦେଖୁନ୍। ହାଫ୍ ଟିସୁ ଦେଖୁନ୍, କେନ୍ତା ଦିଖୁଛେ ଯେ। 17,500। ଦେଖୁନ୍। ଏଇଟା ହାଫ୍ ଟିସୁରେ। ହାଫ୍ ଟିସୁ ଦେଖୁନ୍, ଶାଢ଼ୀ କେନ୍ତା ଲୁକ୍ ଅଛେ ଯେ। ତାପରେ ଦେଖମା, ଏ ଦେଖୁନ୍। ନବକୁଠି। ନବକୁଠିରେ ଦେଖୁନ୍। ନୂଆ ଡିଜାଇନ୍। ଏ ଦେଖୁନ୍, ନବକୁଠି। ନବକୁଠି ନୂଆ ଡିଜାଇନ୍। ନୂଆ ଡିଜାଇନ୍। କେନ୍ତା ପାଟରେ ଫିର୍ ପାଇଯିବେ। ଦେଖୁନ୍, ଏ ଦେଖୁନ୍। ତାର ହେଲା, ଆଉ ଫୁଲ୍ ବଡି। ଫୁଲ୍ ବଡିରେ ଦେଖୁନ୍। କେନ୍ତା ଦିଶୁଛି। ଏ ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ଏଇଟା ଆପଣଙ୍କୁ ଫୋନ୍ କରିକି ପଚରାବେ? ଫୋନ୍ କରି କରି ପଚରାବେ, କହେମା। କହେମା। ଏ ଦେଖୁନ୍, ଆଉ ଗୁଟେ କଲର୍ ଦେଖୁନ୍, ନୂଆ ନୂଆ କଲର୍। ଏଇ ଯେନ୍ ପାଞ୍ଚ ଛଅଟା କଲର୍ ଅଛି, ସବୁ ଫୋନ୍ କରି ପୁରା ନୂଆ ନୂଆ କଲର୍। କଲର୍ କମ୍ବିନେସନ୍ ମାନେ ଦେଖୁନ୍। ଦେଖୁନ୍। ଦେଖୁନ୍, ଟିସୁରେ ସବୁ। ଏଇଟା ହାଫ୍ ଟିସୁ ଏ ସବୁ। Half tissue. ଏଇଟା ବ୍ଲାଉଜ୍ ୱାର୍କ ଅଛି ବୋଇଲେ ଲାଗୁଛେ? ନାଇଁ, ବ୍ଲାଉଜ୍ ୱାର୍କ ହିଁ ନାଇଁ। ୱାର୍କ ନାଇଁ। ହେଲା, ଏ ଦେଖୁନ୍, ମେହେନ୍ଦି କଲର୍। ଏନୁ ବ୍ଲାଉଜ୍ ୱାର୍କ ଆସିଯିବା। ବ୍ଲାଉଜ୍ ୱାର୍କ ଆସିଯିବା। ଏନୁ ବ୍ଲାଉଜ୍ ୱାର୍କ ଆସବା। ଏ ଦେଖୁନ୍। ଏନୁ ବ୍ଲାଉଜ୍ ୱାର୍କ ପଲେଇ ଆସବା। ପଲେଇ ଆଇବା, ଦେଖୁନ୍, ଶାଢ଼ୀ ଦେଖୁନ୍। ଆଞ୍ଚଲ ହେଲା। ବ୍ଲାଉଜ୍ ୱାର୍କ ପାଇଯିବେ। ବ୍ଲାଉଜ୍। ଶାଢ଼ୀର କଲର୍ କମ୍ବିନେସନ୍ ଦେଖୁନ୍, କେନ୍ତା ଲାଗୁଛେ ଯେ। ହେଲା, ଆଉ ଗୁଟେ ନୂଆ କଲର୍ ଅଛି, English colour. English colour. English colour. ଏ ଦେଖୁନ୍। ଶାଢ଼ୀର ଲୁକ୍ ଦେଖୁନ୍, କେନ୍ତା ଦିଖୁଛେ ଯେ। ଆର ଥର ଆମେ ଦେଖାବାର୍ ଲାଗି ଚେଷ୍ଟା କରିଥିଲୁ, ଲେକିନ୍ ଶାଢ଼ୀ ସାଙ୍ଗେ ସାଙ୍ଗେ ଆଉଟ୍ ଷ୍ଟକ୍ ଲେଖିଦେଲା। ହେଲା, ଏ ଦେଖୁନ୍, ବ୍ଲାଉଜ୍। Blouse work. ହେଲା, ଏ ଦେଖୁନ୍, ତାର ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। କେନ୍ତା ଦିଶୁଛେ। ହେଲା, ତାପରେ ଏ ଦେଖୁନ୍, ଆଉ ଗୁଟେ। ଆଉ ଗୁଟେ କଲର୍। ଇଂଲିଶ କଲର୍ ସବୁ ରଖିଛେ। ଏଟା ବି ବ୍ଲାଉଜ୍ ୱାର୍କ ବାଲେ। ଏଟା ବି ବ୍ଲାଉଜ୍ ୱାର୍କ ବାଲେ। ଏ ଇଂଲିଶ କଲର୍ ଦେଖୁନ୍। ଦେଖୁନ୍। ସବୁ କଲର୍ ଟିକେ ଦେଖୁନ୍। ଇଆଡ଼େ ସିଆଡ଼େ ଅଛେ, ଇଂଲିଶ କଲର୍ ଦେଖୁନ୍, ଶାଢ଼ୀ ଦେଖୁନ୍। ଏ ଦେଖ, ତାର ବ୍ଲାଉଜ। ୱାର୍କ ବାଲା ସବୁ। ୱାର୍କ ବାଲା। ଦେଖିଲେ? ଆମର୍ ବ୍ଲାଉଜ ସବୁ ଟ୍ୟାଗ୍ ଲାଗିଥିସି। ଅଛେ ଶାଢ଼ୀ ଆଜ୍ଞା, ଆମେ ଦେଖେଇ ନା ପାରବାର୍। ଆଉ ବହୁତଟେ ଅଛେ, ଦେଖେଇ ନା ପାରବାର୍ ଆମେ। ତ ଇ ଭିଡିଓକେ ଆମେ ଇନୁ ଏଣ୍ଡ କର୍ମା। ଯେ ଭିଡିଓଟା କେନ୍ତା ଲାଗଲା ଜଣାବେ, ଆଉ କମେଣ୍ଟ କରବେ, ଲାଇକ୍ କରବେ ଆଉ ସେୟାର କରବେ। ଇ ଭିଡିଓକେ ଇନୁ ଏଣ୍ଡ କର୍ମା। ଜୟ ମା ସମଲେଇ।